ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଆପଣମାନେ ଭଲ ଥିବେ। ମୁଁ ବି ଭଲ ଅଛି। Good morning. ଆମେ ମା ପୁଅ ହିଁ ସକାଳେ ହିଁ ବ୍ଲଗ୍ କରୁଛୁ। ତା ବାପା ତ ଡ୍ୟୁଟି ଯାଉଛନ୍ତି ସକାଳେ, ଆଉ ମୁଁ ଏକୁଟିଆ ଆଉ ମୋ ପୁଅ। ଆମେ ମା ପୁଅ ଯାହା କରିବା କଥା କରୁଛୁ। ବାଇ, ମୋ ବାବା କାନ୍ଦୁଛି, ଖାଇବା ପାଇଁ କାନ୍ଦୁଛି। ଏବେ ଯିବି ସେରଲାକ୍ କରିବା ପାଇଁ, ତା ପାଇଁ ପାଣି ଗରମ କରି ସେରଲାକ୍ କଲେ ସେ ଖାଇବ। ବାଏ। ଫ୍ରେଣ୍ଡ, ମୋ ପୁଅ ବାହାରିଛି, ଏବେ ଯିବ ଗୋଡ଼ିବନ୍ଧ ବୁଲିବା ପାଇଁ। ବାବା, ହାଇ କରିଦିଅ ବାବା। ହ୍ୟାଲୋ ଫ୍ରେଣ୍ଡ, ଏଠି ଶାଗ ପକେଇ ଦେଇଛି, ଶାଗ ଭଜା ହେଇଛି, ପଖାଳ ଖିଆ ହେବ। ମିକ୍ସ ଶାଗ ଆଜି, ସବୁ ପ୍ରକାର ଶାଗ ପଡ଼ିଛି, ଧନିଆ ପତ୍ର ବି ପଡ଼ିଛି ଏଠି। ଭଜା ହେଇଗଲା, ଏବେ ଓହ୍ଲେଇଲି ତାକୁ, ଆଉ ଗୋଟେ ଆଇଟମ୍ କରିବି। ଏଠି ଛୁଇଁ କାଟି ଦେଇଛି, ଏଠି ମସଲା ବାଟିବି, ଛୁଇଁ ବେସର ହବ। ହ୍ୟାଲୋ ଫ୍ରେଣ୍ଡ, ଏଠି ମୂଳା ଭଜା ହେଇଛି। ନାଇଁ, ନାଇଁ। ହ୍ୟାଲୋ ଫ୍ରେଣ୍ଡ, ଆମେ ଏବେ ଖାଇ ପିଇକିରି ଆସିଲୁ। ମୁଇଁ ତ ସବୁବେଳେ ଏଇ ଗୋଟେ ହିଁ ଭିଡ଼ିଓ ଦେଖାଉଛି, ଆପଣମାନଙ୍କୁ ବୋର୍ ହେଇଯାଉଥିବେ ଏଇ ଭିଡ଼ିଓ ଦେଖିକିରି। କ'ଣ କରିବା, କୁଆଡ଼େ ତ ଏବେ ଯାଇ ହେବନି ଆମର, ଯେହେତୁ ମିରକୁତିଆ ହେଇଛୁ, କୁଆଡ଼େ ତ ଯାଇପାରିବୁନି ଆମେ ଏବେ। ଖାଇ ପିଇକିରି ବାସନ ମାଜିକିରି ଏବେ ଆସିଲି ଘରକୁ, ଟିକେ ରେଷ୍ଟ କରିବି। ଟାଇମ୍ 3ଟା ହେଲାଣି, ମାନେ ଏବେ କାମ ସରିଲା, ସକାଳୁ କାମ କରି ଚାଲିଛି, ଏବେ କାମ ସରିଲା। ବାଏ, କାଲିକି ନ୍ୟୁ ଭିଡ଼ିଓ ଆସିବ ଦେଖି ଆପଣଙ୍କ ପାଇଁ। ଏତିକିରେ ଭିଡ଼ିଓ, ବାଏ।